ວິດີໂອນີ້ຈະພາພໍ່ແມ່ພີ່ນ້ອງໄປຮັບຊົມເບິ່ງ ພາພໍ່ເຖົ້າໄປສັກຢາຢູ່ທີ່ບ້ານໄຊບົວທອງເນາະ ເມືອງອາດສະພັງທອງ ແຂວງສະຫວັນນະເຂດ ພໍ່ແມ່ພີ່ນ້ອງ. ໄປນີ້ກະໄດ້ເຫັນແມ່ຄ້າຂາຍໄຂ່ມົດແດງແດ່ ນີ້ເຮົາໄປ ເຮົາກໍຈະຂີ່ລົດໄຖໄປເນາະ ໄປສອງເທື່ອ ເທື່ອທີໜຶ່ງ ແລ້ວກໍເທື່ອທີສອງ ອັນນີ້ຈະເປັນເທື່ອທີສອງ ໄປເທື່ອທີສອງກໍຝັງເຂັມຄືເກົ່າ ແຕ່ວ່າຝັງເຂັມຢູ່ແຂນເນາະ ເພິ່ນຈະຝັງເຂັມແຕ່ແອວຂຶ້ນໄປຫາຂໍ້ເນາະ ແລ້ວກໍຫຼັງຈາກນັ້ນເຮົາກໍກັບມາເສັ້ນທາງນີ້ໄປຮອດເມືອງພີນເນາະ ເຮົາກໍຈະມາແວ່ກິນເຂົ້າຢູ່ແຄມທາງ ຫຼັງຈາກນັ້ນກໍມີພໍ່ແມ່ພີ່ນ້ອງແມ່ເຖົ້າຢູ່ໃນບ້ານນີ້ແຫຼະ ຕີນລົດບີແຕ້ ກໍເລີຍຂີ່ມານຳກັນ ພໍ່ແມ່ພີ່ນ້ອງ. ເສັ້ນທາງນີ້ກະໄປຮອດອັນນັ້ນເນາະ ໄປຮອດເມືອງພີນໄດ້. ຫຼັງຈາກນັ້ນເຮົາກໍມາສີເຂົ້າຢູ່ເມືອງຊົນ. ອັນນີ້ຈະເປັນຕະຫຼາດເມືອງຊົນນະບູລີ ແຂວງສະຫວັນນະເຂດ ມີທຸກຢ່າງ. ຫຼັງຈາກນັ້ນເຮົາກໍມາຢູ່ທີ່ໂຮງສີ ໄປຕິດຕາມເບິ່ງວິດີໂອນຳກັນ. ວັນນີ້ກໍພາພໍ່ເຖົ້າໄປສັກຢານະທຸກຄົນ. ສຳບາຍດີ ແລ້ວກໍສະຫວັດດີ. ມື້ນີ້ກໍໄປສັກຢາຢູ່ພຸ້ນນະ ທາງເລກ 9 ເນາະ ຂຶ້ນໄປຮອດທາງດຳພຸ້ນເດ້ ເພິ່ນວ່າ ໄມ່ໄດ້ໄປສັກບ່ອນເກົ່າອີກ ເພິ່ນຢາກໄປສັກ ແລ້ວກໍພາເພິ່ນໄປນະທຸກຄົນ. ວັນນີ້ມາກະລີນລົດກະໂອ້ຍເນາະ ກະມີເປັນເພາະວ່າເສື້ອລີນຫຼາຍ ແລ້ວກະລີນມັນປູມອອກ ລົດໄຖເນາະ ກໍເລີຍວ່າຊິໄດ້ພາເພິ່ນໄປສັກຢາອີກຮອບທີສອງ ແຕ່ວ່າສັກຢູ່ບ່ອນໃໝ່. ແຊບນະ ກິນເຂົ້າແຊບ. ເຂົາວ່າຢາຈົງທ້ອງໄວ້ ມັນທ້ອງກິນນານ. ຊິຈົງເນາະ ກິນ ມັນຄືເຮົາມັນຄືອອກ ເບິ່ງອອກ. ມາຮອດໂຮງໝໍສຸກສາລາບ້ານລຽນໄຊ. ແມ່ນວ່າເຂົາເອົາຢູ່ໃສ ມັນກໍສ່ຳນີ້ແຫຼະ. ມື້ນັ້ນປ້າເຮົາໄປເອົາປາ. ກອງໜຶ່ງ 20,000. ກອງໜຶ່ງ 10,000. ສອງອັນ 20,000. ສອງກອງ ເບິ່ງສອງກອງ. ມາຮອດສຸກສາລາ ພໍ່ເຖົ້າເພິ່ນກໍຍັງອັນນັ້ນຢູ່ໃນພຸ້ນເນາະ ເພາະວ່າເພິ່ນເຮີນອນພັກຜ່ອນ. ນີ້ເຮົາມາແລ້ວກະ ເພາະວ່າເສື້ອລີນຫຼາຍກະມັນປູດເອົາເນາະ ມັນຮ້ອນແລ້ວມັນດັນເນາະ ເຕັມໝົດເລີຍ ລົດໄຖ. ນີ້ວ່ານ້ຳມັນຍັງຫຼາຍບໍ່ ຫຼືຍັງໜ້ອຍ ໄຂມັນກ່ອນ. ຄືວ່າຕອນເຮົາຜ່ານມາກໍບໍ່ເຫັນມີປ້ຳເລີຍ. ໂອ້ ນ້ຳມັນຍັງໜ້ອຍດຽວໜຶ່ງ ປ້ຳຢູ່ໃສເດ້ມາ. ນີ້ກໍແຄມທາງເຍີເນາະ ເຫັນບໍ່ ລົດເຂົາແລ່ນໄປພຸ້ນແຫຼະ ເຊໂປນ ວິລະ ຫວຽດນາມ ໄປເສັ້ນນີ້. ທາງເສັ້ນນີ້ມັນໄປຮອດວິລະພຸ້ນເນາະ ຮອດຫວຽດນາມເລີຍ ເປັນທາງຫຼັກ ທາງເລກ 9. ອັນນີ້ມັນຢູ່ທີ່ເມືອງອາດສະພັງທອງເດີທຸກຄົນ. ແບບເກີບເພິ່ນເລີຍມາປະໄວ້ນີ້ ຢູ່ກອງຮົ່ມໂພຊ້ຳອີກ. ລົດກະສີເທວວຸ່ນວັ່ນວຸ່ນວັ່ນຢູ່ແບບນີ້ແຫຼະ. ລົດກະຊິຫຼາຍໆແດ່. ພໍດີຮອດພີ້ກະ 11 ໂມງຕົງເລີຍທຸກຄົນ. ມາແຕ່ບ້ານ ອອກແຕ່ບ້ານ 7 ໂມງ 7 8 9 10 11 4 ຊົ່ວໂມງເນາະ ຂີ່ລົດໄມ່ໄດ້ພັກເລີຍ. ມີແຕ່ແວ່ກິນເຂົ້າໜ້ອຍໜຶ່ງເນາະ ແລ້ວກະອອກມາເລີຍ. ຽນຈົບແຄ່ຕ່ຳໆ ອາຊີບທີ່ທຳເລີຍຫ້ອຍຕ່ອງແຕ່ງ ເກີດເປັນຄົນຂາຍແຮງ ທຳງານຕຳແໜ່ງຮັບຈ້າງແລກເງິນ ເດີນທາງຈາກ ກຈວ ເຂົ້າ ກທມ ແບບພໍ່ກະເທີຍ. ອອກມາແຕ່ສັກຢາຮຽບຮ້ອຍ ອັນຝັງເຂັມເນາະ ມີແມ່ນອັນນັ້ນໃດ ຝັງເຂັມ. ກະຕອນນີ້ຊິເມີຕອນ 12 ໂມງ 22 ນາທີນີ້ເລີຍ ຫາກະແລ້ວເນາະ. ກະຊິເມີແລ້ວກະພາເພິ່ນແວ່ແຖວພຸ້ນແຫຼະ ແຖວແຄມທາງ ແຖວຮົ່ມຫັ້ນແຫຼະທຸກຄົນ. ກໍເລີຍພ້ອມປິດສະກິດມາ ເຫັນສະແລັດສວຍໆ. ມື້ນີ້ກະຂີ່ລົດໄຖນາມາ ກະອອກມາແຕ່ບ້ານ 7 ໂມງ 40 ມາຮອດພີ້ ມາຮອດບ້ານໄຊບົວທອງ ຮອບສອງກະເປັນເວລາ 11 ໂມງປາຍໆ ປະມານ 10 ນາທີ ມາແລ້ວ ເພິ່ນກະໄປສັກຢາເນາະທຸກຄົນ ທາງໃນພຸ້ນນະ ພຸ້ນເນາະ ພໍ່ເຖົ້າເພິ່ນກະສັກຢາ ອັນນີ້ຄືຮອບສອງນະ. ນີ້ແຫຼະທຸກຄົນ ບາງຄົນກະໄມ່ໄດ້ຮັກຊີວິດຂອງເຈົ້າຂອງເນາະ ກະຄືຄລິບວິດີໂອນີ້ກະຢາກຝາກເຖິງຄົນທີ່ໄມ່ຮັກຊີວິດຂອງເຈົ້າຂອງ ບາງຄົນກະໄປຜູກຄໍຕາຍຊັ້ນຊີ້ ບາງຄົນກະໄປເຮັດສິ່ງທີ່ໄມ່ໄດ້ຮັກຊີວິດເຈົ້າຂອງຫັ້ນນະ ກະກະລຸນາເບິ່ງຄລິບວິດີໂອນີ້ເນາະ ກະຄືພໍ່ເຖົ້ານີ້ ອາຍຸນີ້ 70 ປາຍປີແລ້ວ ແຕ່ວ່າເພິ່ນມີປ່ອຍໃຫ້ຕົວເອງທີ່ວ່າມີສະບາຍເນາະ ແລ້ວກະຮັກສາຕົວເອງ ຮັກສາກະຄືໃຫ້ລູກໃຫ້ຫຼານນີ້ພາມາປົວເນາະ ມີວ່າຈະມີໝໍດີໆຢູ່ເສີ ໄດ້ຍິນເພິ່ນເວົ້າຢູ່ເສີ ແລ້ວກະພາໄປເນາະ ແລ້ວກະບອກໃຫ້ພາໄປ ຈົນຮອດມື້ນີ້ກະມາຮອດບ້ານໄຊບົວທອງນະທຸກຄົນ ມີວ່າຈະໄປມຸກໄປເສີກະຕາມເນາະ ພາເພິ່ນໄປເນາະ ແລ້ວກະອີກຫຼາຍໆຄົນກະຄືຊິເປັນແບບນີ້ເນາະ ພໍ່ແມ່ເພິ່ນເລີຍກະໄດ້ ພໍ່ເຖົ້າແມ່ເຖົ້າເພິ່ນເລີຍກະແບບຮັກຊີວິດຕົວເອງນະທຸກຄົນ ກະນັ້ນແຫຼະ ຝາກເຖິງຜູ້ທີ່ມີຮັກຊີວິດຕົວເອງກະໃຫ້ເບິ່ງວິດີໂອນີ້ເນາະ ກະກະລຸນາຮັກຊີວິດຕົວເອງ ແລ້ວກະສິ່ງທີ່ມັນໄມ່ດີກະປ່ຽນແປງເນາະ ປ່ຽນແປງ ແລ້ວກະພັດທະນາຕົວເອງຄ່ອຍໆໄປນັ້ນແຫຼະເນາະ ໄມ່ແມ່ນວ່າຊິກະໂດດ ເພາະວ່າເຮົາກະໄມ່ໄດ້ມີຄວາມຮູ້ ແລ້ວກະຄ່ອຍໆໄປເນາະ ຟັງຄຳຜູ້ອື່ນຕັກເຕືອນນັ້ນແຫຼະເນາະ. ມື້ນີ້ກະຂີ່ລົດມາໄກສົມຄວນທຸກຄົນ ມາຮອດແລ້ວເນາະ ບ້ານໄຊບົວທອງ ກະສັກຢາໃຫ້ຮອບສອງ ກະຝາກຕິດຕາມຊ່ອງຢູທູບບ່າວບາງແຊນແນວເນາະ ເປັນພາສາອັງກິດນະທຸກຄົນ ຕິດຕາມເບິ່ງວິດີໂອຕໍ່ໄປ. ແວ່ຊື້ຂອງຢູ່ຂອງກິນເນາະທຸກຄົນ ຕະຫຼາດທາງສີເຮົາ ບ່ອນບ້ານໃໝ່ບົວຄຳນີ້ແຫຼະ ໄປນີ້ກະແມ່ນທາງເຮົານັ້ນ ເດ້ ປ້າຍທາງໜ້າ ແລ້ວປ້າຍຂຽວໆນະ. ແດດຂະໜາດເລີຍ. ເປັນໂຫເດ້ ແດດກະດອກ. ແດດເປັນແດດ ອັນນີ້ວິນໂຫເລີຍ. ບ່າຍໂມງໜຶ່ງ 2 ໂມງ ແດດຢູ່ບໍ່ຄ່ຳ ກຳລັງຊິເມີ ແລ້ວກະຮອດໂມງ 12 ໂມງ ເດິກໂພດອ້າຍ. ເມື່ອວານນີ້ເນາະ ກະຄືມາແລ້ວກະ ເຂົາແມ່ເຖົ້າຫາເພິ່ນມາແຕ່ຕັດອ້ອຍ ຮັບຈ້າງຕັດອ້ອຍເນາະ ກະຊິວັນລະແສນນີ້ແຫຼະ ວັນລະແສນ ກະຖ້າເປັນເງິນຢູ່ພຸ້ນກະປະມານ ສອງຫົກ 12 ແສນຊາວ ປະມານນັ້ນນະ ມີຮອດ 100 ເນາະ 70 80 ບາດປະມານນີ້ເນາະ ສອງຫົກ 12 ປະມານ 100 ປາຍເນາະ 180 ເນາະ ກະໄດ້ຢູ່ປະມານແສນປາຍນີ້ແຫຼະ. ເພິ່ນວ່າມາພໍດີຕີນລົດເພິ່ນແຕກ ກະເລີຍໃຫ້ເພິ່ນຂຶ້ນລົດນຳແດ່ທຸກຄົນເລີຍ. ແລ້ວກະຫຼັງຈາກນັ້ນເຮົາກະສົ່ງເພິ່ນຮອດເຮືອນຮອດຊານເນາະ ພໍດີມາຮອດເຮືອນກະຄ່ຳແລ້ວ ມື້ວານນີ້ກະໄດ້ ມື້ນີ້ກະມາສີເຂົ້າຕໍ່. ວານນີ້ໄປສັກຢາພໍ່ເຖົ້າ ກະເລີຍມື້ນີ້ມາສີເຂົ້າເນາະ. ມາມື້ນີ້ກະ ເຫັນບໍ່ ຕະຫຼາດເມືອງຊົນນະທຸກຄົນ. ເຮົາມາເຮົາກະໄປຊື້ ພໍ່ເຖົ້າເພິ່ນເຢີຊີ້ນໝູວ່າຊັ້ນ ກະໄປຊື້ໂລໜຶ່ງນີ້ 40 ພັນເນາະ 20 ພັນມີຂາຍ ເພິ່ນຂາຍແຕ່ເປັນໂລ. ບັນຍາກາດຢູ່ອັນນະ ຕະຫຼາດເມືອງຊົນເດີ ຂາຍເຄື່ອງເນາະ ຮ້ານຂາຍເຄື່ອງເດ້. ໄປ ດຽວເຮົາຊິອອກເມືອແລ້ວ ຕອນນີ້ເຮົາຊິອອກເມືອເອົາເຂົ້າເນາະ ເຮົາມາສີເຂົ້າທຸກຄົນ ເອົາເຂົ້າປະໄວ້ ແລ້ວກະຊິເມືອຖາມເພິ່ນວ່າສີແລ້ວແລ້ວບໍ່ ຖ້າສີແລ້ວກະຄືເມືອເລີຍເນາະ ຖ້າສີມີແລ້ວກະນັ້ນແຫຼະ ຕອນແລງຈະມາເອົານະ. ວັນນີ້ ຮ້ານຫວຽດ ຮ້ານຈີນ ຂາຍເຄື່ອງເນາະ. ມາສີເຂົ້າຢູ່ເມືອງຊົນ ຕອນນີ້ເພິ່ນກຳລັງສີຢູ່ເນາະ ເຮົາກະຂໍຂີ້ແກບເພິ່ນເມືອແດ່ຫ້າສອບ. ຊີ້ນໝູພໍ່ເຖົ້າກະຍັງຢູ່ໃນຖັງລົດນັ້ນແຫຼະ. ຂໍຂີ້ແກບເພິ່ນເມືອເຮີເປັດເຮີໄກ່ສະຫຼິ້ນນະທຸກຄົນ ມາສີເຂົ້າ. ມື້ນີ້ກະອາກາດກະແດດນະ ແດດເພິ່ນມີລົມແດ່ມື້ນີ້ ແຕ່ທາງອີ່ແມ່ກະຢ່າໄປຈອບພໍ່ເຖົ້າເຮີນນະ ພໍ່ເຖົ້າເຮີນກະໂສ້ນະ ກະເສື້ອອົກສີຢູ່ຄົນນະ. ເພິ່ນເປັນພໍ່ຂອງນ້າບ່າວສອນໄຊເນາະ ທີ່ໄປເຮັດງານຢູ່ປາເຊນີ້ທຸກຄົນ. ເພິ່ນໂສ້ໄດ້ຫຼາຍເດືອນນັ້ນແຫຼະ ແຕ່ວ່າມາໜັກ ໜັກເອົາປະມານສອງສາມມື້ຫຼັງນີ້. ໄດ້ມາສີເຂົ້າກ່ອນມື້ນີ້ເນາະ ມາສີເຂົ້ານີ້ແລ້ວ ແລ້ວກະຈະພາອີ່ແມ່ໄປ ເພາະວ່າມັນບໍ່ມີຄົນນະຢູ່ເຮືອນນະກະໄດ້ ແລ້ວກະບໍ່ມີເພິ່ນລະຢູ່ນຳພໍ່ເຖົ້າອີກເນາະ ມາແລ້ວເຮົາກະຈະໄປຢູ່ນຳພໍ່ເຖົ້າ ປະມານນີ້ນະທຸກຄົນ. ມະມ່ວງເພິ່ນຈະບໍ່ດົກຂະໜາດເນາະ ຊິປະມານນີ້ເດີພໍ່ແມ່ພີ່ນ້ອງເດີ ແລ້ວກະເຮົາຊິໄດ້ຂັບລົດເມືອ ແລ້ວກະຖ້າໄປຕິດຕາມເບິ່ງເນາະ. ຄລິບວິດີໂອນີ້ຈະຈົບລົງພຽງສ່ຳນີ້ ຜິດພາດປະການໃດຂໍໂທດຂໍອະໄພໃນການທີ່ວ່າບ່າວບາງເຮັດຄລິບວິດີໂອໄປພາພໍ່ເຖົ້າໄປກວດກະຈົນໄດ້ຮອດສອງຮອບ ຈັ່ງໄດ້ເອົາລົງເທື່ອໜຶ່ງເນາະ ແລ້ວກະມາສີເຂົ້ານຳ. ມື້ນີ້ກະເອົາເຢັນໆມາກິນນຳແດ່ທຸກຄົນ. ນີ້ກາເຟນົມນະ 20 ພັນກີບ. ເມື່ອຍແຮງ ອັດກາເຟນົມເຂົ້າໄປເນາະ ກະຕາສະຫວ່າງເລີຍແຫຼະ. ປະມານນີ້ແຫຼະພໍ່ແມ່ພີ່ນ້ອງ ຕິດຕາມເບິ່ງນຳກັນວິດີໂອໜ້າ. ຄລິບນີ້ກະສະບາຍດີໝົດທຸກຄົນເນາະ ບາຍບາຍ.